ད་གནས་འདྲེན་འདི་ད་དང་པོ་ཟིག་ག་ད་དཔེ་འཇོག་རྒྱུ་ན། ཨ་ཡེ་ལང་ལང་ཟིག་ག་དང་ཟིག་ཟེར། ཨ་ཡེ་ལང་ལང་གི་དེ་དག་གི་དེ་ད། ད་ཁོ་གི་བུ་ཟིག་མེད་ལ། ད་ཁོ་གི་བུ་ཟིག་མེད་ལ་དེ་གི་དེ་ནི་ད་ཁོ་གི་འོག་གི་སྡུག་གི་འདྲ་མོ་ཡེ་ལེ་དེ་གི་དེ་ནོ། དེའི་སྐབས་ཐོག་དེ་ད་གི་ད་ཁོ་ཚང་གི་སྒོ་ཁ་ནས་མར་ར་བླ་མ་ཟིག་ཕེབས་འགྱོ་གོ་ནོ། ད་ཁོ་བླ་མ་དེ་དག་གི་དེ་ཅིག་ཞུས་ལ། ད་ཁོ་བུ་ཟིག་མེད་གི། ད་ཁོ་ལང་ལང་སོང་། ཁོ་གསོ་ནི་འགན་ནི་ཟིག་མེད་གི་ཟེར། ད་ཁོ་དང་མོ་ཟིག་ཡར་ར་བླ་མ་དེ་ཞུས་ནོ། ད་བླ་མ་དེ་ཁོ་ཚང་ང་སོང་བ་ད་ཅིག་བཏོན་ནས། ད་རང་གནས་ཟིག་ཡེ་ལ། ད་ཨ་ཡེ་གི་ཁ་ནང་ནས་ཟིག་བུད་སོང་། ད་ཨ་ཡེ་གི་ཡར་ར་ཞུ་རྒྱུ་ཅི། ཁོའི་ཁ་ནང་ནས་ཟིག་ནོ། ད་ཁྱེད་ནས་དེ་བ་གི་ཉིན་ལ་བཏང་ལ་ད། ད་ཁྱེད་བུ་ཟིག་གསོ། བུ་གི་མྱིང་ད་བུ་གནས་འདྲེན་བཏོག་ག་གཏོང་ཟེར་ལ། ད་དེ་ཟེར། དེ་ཡིན་ན་ད་ཁོ་གི་བུ་དེ་གསོས་ལ་བུ་གནས་འདྲེན་བཏོག་ག། དེ་གི་ཡར་ར་བུ་གནས་འདྲེན་ར་ལག་ཆགས་གི། དེ་ན་ད་ཨ་ཡེ་ལང་ལང་གི་ད་གི་ད་མལ་ཆུང་ཟིག་ག་ད་ཁོ་གི་ཨ་ཡེ་ད་ཤི་སོང་། དེ་དང་ད་བུ་ཚ་བ་གི་ད་ཁོ་ཡིན་ན་དེ་ལ་ཁོ་ཁུར་མོ་ནོ། ད་དེ་ནི་མ་འདོད་ལ། ད་ཁོ་གི་བ་གི་སེམས་འདྲ་མོ་བ་གི་ཚིག་གི་དེ་ན་ད་ཁོ་གི་ད་རྫ་ལུང་རི་ལུང་གཉིས་གི་དེ་གི་རང་། ད་ཁོ་གི་བསམ་གཞིག་སྒྲིག་གི་ད་འགྱོ་དགོས་རྒྱུ་རེད་བསམ་པ་དེ་འདོད་ལ་ཡར་ར་སོང་ནོ་ད། ད་བྲག་ཁུང་ཟིག་གི་ནང་ན་དུ་བ་ལ་དུ་བ་འགོ་དང་ད་ཁོ་མདའ་ཞིག་རྒྱག་དང་། མདའ་ཞིག་རྒྱག་དང་ད། ད་ཁྱོད་ཡར་འགྱོ་ན་ཡར་ར་སོང་། མར་འགྱོ་ན་མར་ར་སོང་། ད་ང་བྲག་ཁུང་ནང་ན་འདུག་གི་སོང་། ད་སྒོ་བ་ད་ཁོ་གཉིས་ཀ་སུན་ཟིག་སྒྲིག་ཟིག། ད་སུན་སྒྲིག་ན་སྒྲིག་ཟིག་ལ་དེ་ལ་སུན་མེད་ནི། ད་དེ་མོ་བྲག་ཁུང་ནང་འདུག་ནི་ཁར་མ་ཟིག་ཡིན་ནི་རེད། ད་ཁོ་གཉིས་ཀ་ཡོང་བ་ད་ཡ་ད་ཁྱེད་ཀྱི། ད་ཁོ་གཉིས་འཇུ་རེས་གཏོགས། ཨ་བུ་སུ་ཡོད་ཀྱི། ད་ཁོ་གཉིས་འཇུ་རེས་གཏོགས་སུ་གི་བ་གི་གོ་ར་ཆུག་སོང་ནི་འདུག་གོ། གི་ད་ག་ཨ་བུ་ཟེར་གོ། འདི་མ་ཆུག་ནི་འདུག་གོ། ཨ་བུ་ཟེར་གོ། གོ་ར་ཆུག་སོང་ནི་འདུག་གོ། ད་ནོ་ཡིན་ཟེར། ད་ཡ་ཟེར་ཁོ་གཉིས་འཇུ་རེས་གཏོགས་དང་བུ། དེ་གི་ནང་བུ་བྲག་ལུག་ཟེར། བུ་བྲག་ལུག་ལ་བུ་གནས་འདྲེན་གྱི་ག་འཇུ་རེས་གཏོགས་གི་བྱུང་བ་ད་བུ་གནས་འདྲེན་གི་བྲག་ལུག་ད་མནན་བཏང་ཟིག། ད་ས་རྒྱག་བཏང་། ད་བུ་བྲག་ལུག་གི་ཁོ་བུ་གནས་འདྲེན་ད་ཨ་བུ་ཟེར་ལ། དེ་གི་སོང་། དེ་ར་ཡར་ཟིག་ག་ཡར་ཟིག་ག་སོང་ནོ་ད་ཡང་གདོང་སང་ཟེར་ནོ། གདོང་རྒན་ཟིག་གི་གཏོང་བ་ནི། ཡང་དུ་བ་ཟིག་ལ་དུ་བ་ཟིག་གོ་ད། ད་ཁོ་གཉིས་མདའ་ཞིག་རྒྱག་བཏང་ནོ། ད་ཡར་འགྱོ་ན་ཡར་ར་སོང་། མར་འགྱོ་ན་མར་ར་སོང་། ང་བུ་སྡོང་ལོ་འདིར་འདུག་གི་ཤོག་ཟེར། ད་འདི་ཕྱོགས་ལ་ཁོ་ཆོས་སུན་སྒྲིག་ཟེར་ནོ། ད་སུན་ཟིག་སྒྲིག་ན་སྒྲིག་ཟིག་ལ་ཡོང་། ད་ཡང་ད་ང་གི་བུ་བྲག་ལོ་འཇུ་རེས་ཐག་ཐག་ལ་བུ་གནས་འདྲེན་ལ་གཉིས་ཀ་གན་ན་འཇུ་རེས་ཐག་གི་བྱུང་། བུ་གནས་འདྲེན་གི་ཡང་བུ་སྡོང་ལོ་ལོག་གོ་ཐང་རྒྱག་བཏང་། དེ་ད་ང་བུ་སྡོང་ལོ་ལ་བྲག་ལོ་གཉིས་ཀ་ད་གི་ཁོ་ཨ་བུ་ཟེར། ད་ཁོ་ཆོ་གསུམ་པོ་སུན་བ་དང་སུན་སྒྲིག་གི། དེ་ཚོ་ད་ཁོ་ཆོ་ར་སྟག་ལ་ཟེར་གྱི་དང་པོ་ང་འགོ་སོང་། ར་སྟག་འདི་ཁོ་སོང་། ད་ཁོ་ཆོ་ཡར་ར་སོང་མར་ར་སོང་། སོང་སོང་བ་ང་མ་འདི་ད་ཐང་ཆེན་ཆེ་པོ་ཟེར་ནས་ད་ཁང་བ་ཟིག་ག་བ་གི་རྩ་ཟིག། ད་དེ་གི་ནང་སོང་ནོ་ད་ཇ་བསྐོལ་ལ་བཞག། ཀོ་རེ་བཅོས་ལ་བཞག་ནོ། ཤ་བཙོས་བཞག་ནོ། ད་ཁོ་ཆོས་སུ་ཡིག་ལ་འཐུང་། དེའི་སྟེང་ཡང་ང་དགོང་མོ་ཉལ་དང་དགོང་ང་ཚོས་ཡང་ཁོ་ཆོ་ཡང་རི་དྭགས་དང་པོ་དེ་དག་ཡང་ཞོགས་རེ་ཞོགས་བུད་སོང་། ཡང་ཕྱིར་འོང་ན་ཡང་ཀོ་རེ་བཅོས་ལ་ཇ་བསྐོལ་ལ་བ་གི་ཡང་ཤ་བཙོས་ལ་དེ་བཞག་ནོ། ད་ཁོ་ཆོས་སུ་གཏོང་ཐང་དང་ད་འདི་ད་ཆི་ཟིག་ནི་ད་མི་ཤེས། ད་ད་ལ་ད་བུ་སྡོང་ལོ་ཁྱོད་དོ། ནང་སུ་ཟིག་འོག་གི། ཁྱོད་བ་གི་ཧོ་ཧྲོ་ནས་འདི་ག་ལྟོས་བ་གི། ཆི་ཟིག་ནི་ཁྱོད་ཅིག་ལྟོས་ཟིག། ཡ་ཟིག་ལ་བུ་སྡོང་ལོ་བསྡད། བུ་སྡོང་ལོ་བསྡད་ནོ་ད། བུ་སྡོང་ལོ་བ་གི་ཧོ་ཧྲོ་ན་གཉིད་ལོག་སོང་མ་ཤེས་ཟིག། ཡང་ཕྱིར་འོང་དུས་ནི། ཇ་བསྐོལ་ལ་བ་གི་ཀོ་རེ་བཅོས་ལ་ཤ་བཙོས་ལ་དེ་གི་བཞག་བཏང་། ཡང་ཁོ་ཆོས་དང་བ་དེ་གི་དྲིས་ནོ། ཁོ་དང་བ་གི་ཁོ་ལ་ཀ་ནས་གཉིད་ལོག་སོང་མ་རེད་ཟེར། ད་བུ་བྲག་ལོ་འདུག་ཟེར། བུ་བྲག་ལོ་བསྡད་ཟེར། བུ་བྲག་ལོ་ལ་དེ་ལ་གཉིད་ལོག་སོང་མ་རེད་ཟེར། ད་བུ་གནས་འདྲེན་གི་ད་ད་ཁོ་འདུག་ཆུ་ཉོ་སོང་། སོང་ཟེར། བུ་གནས་འདྲེན་གི་ད་བ་གི་ཁོ་ལ་ཀ་ནས་ད་ད་ཨ་ཅེ་བཟུང་བ་ད་ཁོ་གི་བ་ག་གཉིད་མ་ལོག་བལྟས་བལྟས་དེ་ནོ་ད་ཤུ་རིང་ཟིག་ག་གསུམ་འཕེར་འོང་། ཤུ་རིང་གསུམ་པོ་གི་ད་གི་ཤུ་ཤིང་ཧ་ལང་དེ་ནོ། ད་བུད་མེད་བ་གི་ཅིག་གི་བུ་མོ་མི་འདྲ་བ་ཟིག་གི་གསུམ་གི་ལོག་སོང་ཟིག། ཨ་ཁུ་ཇ་བསྐོལ་ལ་ཀོ་རེ་བཅོས་ལ་ཤ་བཙོས་ལ། ད་དེ་གི་ཀོ་ཏི་ནས་ད་བུ་གནས་འདྲེན་ལྡང་ཡོང་བ་ད། ཤུ་ཤིང་གསུམ་པོ་བ་གི་ལང་ཆུང་ཐག་ཁ་ནང་ད་ ད་ཁོ་ནང་ཐོག་ས་ཨ་ཤོ། ད་ལྕེ་རྒྱག་མཁན་གི་ལྕེ་རྒྱག་ཙི་གེ་ཟིག་སྔ་སོང་ལ། ད་ཆི་ན་ཡིན་ཟེར་ཟེར། ད་རེ་ད་བལྟས་ནོ་གཅིག་ཉི་མའི་བུ་མོ་ནི། གཅིག་ཟླ་བའི་བུ་མོ་ནི། གཅིག་སྐར་མའི་བུ་མོ། ད་དེ་ཆོ་ཡིན་ན་ད་ཁོ་གི་བུ་གཉིས་ལ་ད་གི་ཉི་མའི་བུ་མོ་ལ་ཁོ་གཉིས་གཅིག་བུ་གཉིས་ཡིན་ན་འདོད་དང་། དེ་མགོ་དྲེད་མོ་ཟེར་ཨ་ལ་ཨ་ལ་ནག་ནག་ཟིག་བརྐུས་དང་། ད་བུ་སྡོང་ལོ་ལ་བྲག་ལོ་གཉིས་ཀ་དང་ད་ཁྱེད་གཉིས་བུ་གཉིས་གང་དགོས་ཟེར། ད་བུ་བྲག་ལོ་གི་ཁོ་ཟླ་བའི་བུ་མོ་དགོས། བུ་སྡོང་ལོ་གི་ཁོ་སྐར་མའི་བུ་མོ་དགོས་ཟེར། ད་དེ་གི་ལང་ཐང་ཟེར་ཡ། དེ་གི་ལང་ཐང་ད། ད་ཉི་མའི་བུ་མོ་བུ་ནན་འགྲོ་གི་བུ་གཉིས་དང་། ད་ཁོ་ཚོས་དེ་གི་བ་ཀ་དེ་གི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 ། ད་བུ་མོ་ཆོ་བ་ཀ་ཡ་ད་ཕར་མ་ཐོན་ནས་ཁོ་ཤོང་ནི་མ། ད་བ་ཀ་ངན་ན་ལ་ངན་ན་ངན་ན་ངན་ལ་སོང་། དེ་ལ་དེ་གི་དེ། ཡང་བུ་བྲག་ལོ་དེ་ཚོ། ད་དེ་ཆི་བཟོ་དགོས་ནས་འདི་ང་ཡི་པ་ཟིག་ད་ཡོད་གོ། བུ་མོ་ཆོ་ངན་ན་འཇོག་གི་འདུག། བུ་མོ་ཆོ་དྲིས་ལ་མ་ཤེས་ཟེར། མ་ཤེས་ད། དེ་གི་ཧོར་ས་ནས་ཁྱོད་བ་གི་བསྟན་འདུག་ལ་འདི་ཆོ་ང་ཡི་རྩེ་འོ་གི་ཟེར། བྲག་ལོ་གི་ཡང་མ་ཤེས་ཟེར། མ་རིག་ཟེར་གཉིད་ལོག་སོང་། སྡོང་ལོ་དེ་ཟེར། སྡོང་ལོ་གི་ལ་བ་གི་མ་རིག་ཟེར། ད་བུ་ནན་འདྲི་དེ་ཟེར། བུ་ནན་འདྲི་དེ་ནོ་ད་ཨ་ཡེ་ཟིག་ག་མགོ་སྒུག་ཅན་ཟིག་ད་མོ་ཟིག་ཡོང་། ད་བུ་མོ་ཆོ་ག་ད་གི་དེ་ད་ཞིག་ལ་ཨ་ཁུ་ཅིག་མགོ་ཤིག་རེད། ཤིག་དེ་ནས་ཟེར་ད་མགོ་བྲལ། དེ་གི་རེད། ད་ཨ་ཡེ་གི་བུ་མོ་ཆོ་བ་གི་སྐེ་ཚིག་ནང་མ་བསྐོར་ལྕགས་ཀྱི་ཆུ་ལས་དང་ད་ཆག་འཇོན། ད་དེ་ལ་དེ་གི་སྐད་དང་དེ་གི་སྐད་དང་ད། ཉི་མའི་བུ་མོ་གི་མགོ་ཤིག་དེ་ནས་ཟེར་ལ། ད་ཁོ་ཆག་འཇོན་གི་དང་ད་ལྕགས་ཀྱི་ཟངས་ཀྱི་ཆུ་ལས་དང་དེ་དང་ཆག་འཇོན་གི་དང་ད་ཁོ་མདའ་གི་གཅིག་རྒྱུ་ཨ་ཡེ་དེ། མགོ་སྒུར་གི་ཅི་ལ་མགོ་གཅིག་ག་ཐུག་དང་། ད་ཉི་མའི་བུ་མོ་དེ་བཟུང་། ད་ཆག་ཙ་ར་ར་ད་བ་གི། ད་བ་ཙ་བ་ད་གི་ཅི་རྗེས་ད་ལ་སོང་། ད་དོང་ཟིག་གི་ཁ་ཐང་དང་། དོང་དེ་གི་ཁ་ནས་ད་ཨ་ཁོ་ར་མ་ཁོ་ར་དེ་ནས་ད་ས་བ་མར་ཟིག་བ་ཙང་། ཡ་ད་བ་སྡོང་ལོ་བྱུང་ཟིག། ཨ་མ་ཡ་མ་ཤོར་ར་ལོང་བ་དང་ཁོ་བ་གི་འཇོག་མི་ཐུབ་གི་ཟིག་ཤོར་ར་ལོང་དང་། དེ་ཚོ་ནི་བ་བྲག་ལོ་བྱུང་ཟིག། བྲག་ལོ་གི་ལ་ཁོ་མ་བ་གི་ཟིག་ལ་འཇོག་མ་ཐུབ་ཟིག། དེ་རེད་ད་གི་བུ་ནན་འདྲི་བྱུང་ད་ཟིག། བུ་ནན་འདྲི་བྱུང་ད་མ་ར་སོང་ནོ། ད་མི་གི་ནས་ད་བ་གི་ལུག་མང་བཀག་ད་ནས་ཟིག། བུ་ཚ་ཟིག་ག་ད་མོ་ཟིག་ཐུག་དེ་ནས་ད་ཅོ་གང་གི་ཡིན། ད་ཅི་ལུག་འདི་བ་གི་ཆུ་ཆེན་འདི་གི་ཚུགས་ཀ་ཆི་གི་ད་ལོང་། དེ་ཟེར་ན་ད་ཆུ་ཆེན་གང་གི་ཚུགས་ཀ་ད་ཆུ་ག་ཡར་ར་སོང་། ཆུ་ནག་མར་ར་སོང་ཟེར་ད་ནི་ཆུ་མཚམས་ཆེན་འགྱོ། དེའི་བར་དུ་རེ་ད་འདེད་གོ་དེ། ད་ཅི་ཡུལ་ནི་ཆུ་ཟིག་ཡོད་ཟེར། ད་ཀ་ཡུལ་ན་ཨ་མ་ཟིག་ད་ས་ཀ་སོང་གོ་བ་ཉི་ཚིག་ཆ་ལོང་འགྱོ། ཨ་མ་གི་མགོ་སྒུར་བྱས་དང་ད་མགོ་ཤུགས་མི་འདྲ་མེད། ད་དེ་དང་ད་ཁོ་ལུག་ཤི་ར་ད་ལ་སོང་ན། མ་ཁེ་ཆུང་གི་ཨ་མ་གི་འོ་རྩམ་བཟང་ཅིག་འདི་ལ་ཁོ་ལྷུག་ལྷུག་ལྷུག་ཟིག་ངུས་གོ། ཡ་ཁེ་ཆུང་གི་འོ་རྩམ་བཟང་ཅིག་འདི་ལ། དེ་རེད་ད་ཁོ་ཁ་ཁ་ཁ་ཟིག་དགོ་གོ། ཨ་རྒན་ན་ད་ད་གི་ཆེ་ལ་ཟེར་ན། ད་ཁོ་ལུག་ལུག་ར་ནང་སོང་ཟེར། དེ་གི་ལུག་ཁང་ནང་བཅུག་དང་དེར་བསྡད་ན་ད་ཁོ་ཤོག་དཀར་རོ་གོན་འདི། ཤོག་དཀར་རོ་གོན་གོ་དེ་མཐོང་དང་ད་ཁོ་ལྕེ་འཇམ་པོ་གི་ལོག་སོང་ན་ད་ཨ་མ་ག་མ་ཀ་དེ་ཁོ་དེ་ད་ཁོ་བདག་གོ། ཨོ་ན་ད་ཡ་ར་ས་ཀ་སོང་ད་མགོ་བཅད་དང་། ད་དེ་ཟེར་ན་ད་བ་ནེམ་འགྲོ་གི་ད་བ་ཙ་དེ་སི་དང་དེ་གོན་རྒྱུ་གོ་གོ་ནས། ད་ཁོ་གི་བ་གི་བ་ཙ་དེ་ཡིན་གོ་ལ། ད་ཆུ་ག་ཡ་ར་སོང་ཆུ་ནག་མ་ར་སོང་ཟེར། ལུག་འདི་ར་འདྲི་ད་དེ་ལ། ད་བ་ཙང་ཟེར། ད་ལ་སོང་། ད་ཨ་མ་གི་རང་ཅང་བ་གི་འོ་ཅུག་ཟོ་བཟུང་བ་གི་མ་ཁེ་ཆུང་གོ་ལུག་འོ་གོ་ནང་བཅུག་དང་། མ་ཁེ་ཆུང་གོ་ཅི་ཐད་ཚེ་ཁོ་ལྷུག་ལྷུག་ལྷུག་ཟིག་ངུས་ཟིག། དེ་རེ་ཡ་ཁེ་ཆུང་གོ་ཅི་ཐད་ཚེ་ཀི་ཀི་ཀི་ཟིག་གི་ཚེ་དེ་རེ་ད་ཨ་མ་གི་ཤུགས་ཟོ་ཀ་རུ་གང་ལ་ཚེ། ཀ་རུ་གང་ལ་ནི་དེ་ལ་དང་ད་ཁོ་ཨ་མ་གི་ཨ་མ་ཀ་དེ་ལྕེ་དག་ཡི་གོ་ཡི་གོ་ལ་ད་ཁོ་ཨ་མ་འདྲེ་མོ་དེ་དག་དེ་བསད་དང་ཟེར་ཡ། ཨ་མ་འདྲེ་མོ་དེ་བསད་དང་། བསད་དང་ད་ཁོ་གི་བུ་གཉིས་ཆུ་ལ་བསྡད་ཡོད་མོ་དེ་དག་དེ་ཆུ་ལ་ཡ་ར་སོང་ད། ད་ཐོག་མ་ར་ནར་བྱུང་ནི་ད་བེ་ལི་གོ་ནི་མ་རེད། ད་ཁོ་ཐོག་དེ་གོ་རྒུ་ལ་དེ་ནོ་ད་ཀ་ཉི་གི་ཐོག་དེ་དོན། ད་ང་མེད་ལ། ད་ཁོ་ཉི་མའི་བུ་མོ་གཅིག་དང་ད་ཡར་འགྱོ་བཞག་དང་། ད་ཀ་ཉི་ཁ་ནས་ཡར་ཐོན་ནས་ས་ཀ་ལངས་དང་། དེ་འཕྲོ་ནས་ད་ཐོག་མ་ར་ཧང་དང་། ཧང་ད་བུ་ནན་འགྲོ་འགྱོ་རྒྱུ་ཟེར་གོ་ཟེར་ཐོག་ཆེ་ཙང་ཟེར། ད་ཀ་ཉི་གི་བཏང་དང་། ད་ཡར་མ་ལངས། མ་ལངས་ན་ད་ལྟ་བུ་ཆི་ཟེར་ན། ད་ཁོ་ཁོ་མོ་ད་ས་འོག་ནས་བཞག་དང་། ད་ ད་ཁུ་ག་ཧ་ར་སོང་ཚུ་ར་སོང་ད་ཁུ་ག་རང་ཨ་གི་གི་བ་གི་ཅང་འགྱོ་ས་གི་ཅང་མ་ལ། ད་ཨ་མ་འདྲེ་མོ་ས་དང་ཟིག་ད་དེ་དེ་ཁོ་ར་ད་བྲག་རྩ་ཟིག་ག་ར་སོང་ནོ་ད་ཤར་བྱ་ཁྱུང་གི་ཁྱུང་ཕྲུག་བཞག་ཚོ་སོང་སོང་། ས་ཆ་དེ་མོ་ཟིག་ག་སོང་བ་དེ་གི་ཆུ་བལྟས་ནོ་ད་ཁྱུང་ཕྲུག་གི་ལ་ཀ་ཡ་ར་ད་དུག་སྦྲུལ་ཨ་ཡ་གར་སོང་ད་བ་གི་ཤར་བྱ་ཁྱུང་གི་ཁྱུང་ཕྲུག་དེ་དག་དེ་ས་རྗེས་ཟིག་ལ་ད་དུག་སྦྲུལ་ཡ་ར་བྲག་གི་ངོ་ཡ་ར་འགོས་ལ་དེ་གི་འཇོག་གི་ད་དུག་སྦྲུལ་ཆོ་ཡ་ར་འཇོག་གི་ནོ་ད། ཤར་བྱ་ཁྱུང་གི་ཁྱུང་ཕྲུག་ཆོ་ཧུའེ་ཏེ་ཏེ་ཁོ་ནོ་ད་ཁོ་མདའ་གི་རྒྱུ། དུག་སྦྲུལ་ཡོད་གོ་ས་དང་། ལྕགས་མདའ་ལྕགས་གཞུ་གི་རྒྱུ་དུག་སྦྲུལ་ཡོད་གོ་ས་དང་། ད་ཁོ་དེར་གཏོང་བ་དེ་ར་བསྡད་ནོ། ད་དགོང་མོ་ཕྱི་རུ་ཚ་ཟིག་ག་ད་བ་གི་ཤིང་ཤིང་ཤིང་ལ་གོ་རེ་རེ། ད་དེ་མོ་ཟིག་ཕར་ར་ཤར་བྱ་ཁྱུང་ཟིག་ཕར་ར་ཡོང་ངོ་། ད་དེ་བ་དང་ཟིག་བ་དང་ན་ད་ཁོ་ཤར་བྱ་ཁྱུང་གི་ཁྱུང་ཕྲུག་ཆོ་ས་ར། ད་ཀ་སྟོང་བ་ཀ་ནས་ཉིན་ཟིག་འོ་ནོ་གན་གི་ད་ཁུ་ཆོ་བ་གི་ད་གི་དུག་སྦྲུལ་མང་ངོ་ཡོང་ངོ་། ཁུ་ཆོ་བ་གི་ས་རྗེས་ཟེར་གོ་ནོ། ཆ་རྗེས་ཟེར་གོ་ནོ་ད་ཆ་ག་མ་ཆོག་གན་གི་ད། མདའ་གི་རྒྱུ་བ་གི་དུག་སྦྲུལ་བ་གི་ས་དང་། ད་ཁུ་ཆོ་སྲོག་དེ་གི་ད་ཐར་གི་ཞིག་དང་། ད་གན་ནི་འགན་ལ་དུ་མོ་དེ་མ་ཡི་ཟིན་ནོ། ད་ཨ་མ་གི་གཟན་ཟིག་ཆུང་ངུ་ཁྱུང་ཕྲུག་ཆོ་བྱིན་བཏང་ང་། དེར་ད་ཞི་ལུའི་ཁ་སོང་ད་ཁྱོད་གང་གི་ཡིན་ཟེར་དེ་གི་དྲིས་ནོ། ད་ཁོ་ས་ཀ་གི་ཡིན་ད་ཁོ། འདྲེ་མོ་ཟིག་གི་དེ་གི་ཁོ་བུ་ཉི་མ་ར་འདི་ཆི་སོང་། ད་བུ་ཉི་ཡར་ར་ལངས་བཏང་ང་ད་ཁོ་ཡར་ར་འགྱོ་མ་ཐུབ་ཐོག་ཆེ་སོང་། ད་ས་འོག་འདིར་དེ་གི་ལུས་ལུས་བསྡད། ད་ཁྱོད་དེ་ཡར་ར་འགྱོ་རྒྱུ་གི་ཐབས་ཟིག་ཡོད་གི་ཟེར་ནོ། ཡ་ད་ཁྱོད་ཤི་དེ་བརྒྱ་སོ། ཤི་ར་བརྒྱ་སོ་བ་དང་། དེ་ལུང་ནོ་ལ་ད་ཁྱོད་ང་ཤོང་ད། ད་ང་ཚོ་ས་ཀ་ཧེ་ན་ད། ད་ཁྱོད་ང་ཁྱུང་ཕྲུག་འོག་གི་སྲོག་ཤོར་བཏང་ད། ད་དེ་དང་ད་ངས་ཁྱོད་སྲོག་ཤོར་དང་ང་ཁྱོད་ས་ཀ་ཧེ་ན་ད་ང་ཟིག་ད་ཡ་ཟེར་ལ་ད་ཁོ་གི་ཤི་རེ་ཁོ་རེ་ལ་ལྕགས་མདའ་ལྕགས་གཞུ་བཟུང་ངོ་སོང་ངོ་ཤི་དེ་བརྒྱ་ཟེར། ཤི་ར་བརྒྱ་ཟེར། ཤི་ར་བརྒྱ་བོ་ཟེར་ལ་ནག་གི་ནང་བ་ཅིག་ཤི་དེ་བརྒྱ་བོ་ཟེར་ལ། ལོ་ཀུ་ལོ་བ་ཅིག་ད་ཁོ་ཤར་བྱ་ཁྱུང་ཆུང་གི་སོང་ཤར་བྱ་ཁྱུང་ཆུང་ལ་ཤོར་ནས། ད་ཤར་བྱ་ཁྱུང་ཆུང་གི་བ་ཁོང་ཚོའི་ནང་ཡག་གོ་རེ་ད་འཕུར་བཏང་ཟེར། ད་ཁོ་ཤུ་ཤུ་ཟེར་དུས་ནི་ཁ་ནང་ཤུ་རིམ་ཟིག་བྱུང་། ཤི་ཤི་ཟེར་དུས་ནི་ཁོའི་ཁ་ནང་ཤི་དུས་ཟིག་བྱུང་། ཟེར་ད་ཡ་ཟེར་ད་ཁོ་བ་ཀ་ཡ་ར་འཕུར་སོང་ཤར་བྱ་ཁྱུང་གི་བ་ཀ་ཁ་གཡས་སྐོར་ཤུ་ཤུ་ཟེར་དུས་ནི་ཁ་ནང་ཤུ་རིམ་ཟིག་ཡོང་། ཁ་གཡོན་ནོ་ཁོ་ར་ཤི་ཤི་ཟེར་དུས་ཁ་ནང་ཤི་ཚིག་ཟིག་ཡོང་། དེ་གི་ཡི་གེ་ཡི་གེ་ད་གཏོང་གི་ཁ་ལྟག་པ་ཐོན་ན་ད། ད་ཤུ་ཤུ་ཟེར་ནི། ད་ཁ་ནང་ཤུ་རིམ་ཆོག་གི་མ་ར་མ། རྒྱུད་པའི་ཆང་ཤ་བ་གི་དྲི་གི་ཆུང་། ཆུང་གི་ཁ་ནང་ཟེར་ད་ད་གཏོང་གི་ཁ་ཧ་ལོང་ད། གཏོང་གི་ཁ་ཧ་གཏོང་ནོ་ད། ད་ཅི་བ་ར་སོང་མ་ཟེར་ཟེར་ད་ཤར་བྱ་ཁྱུང་གི་ཤོང་དང་ན་དེ་རུ་ཐང་བའི་ད་ཁོ་ཨ་ར་སོང་ད་ཁོ་ཆུ་གི་ཆུ་གི་སོང་། ཁྱོད་ཆུ་ནི་ཆི་ཟིག་ག་ཆུ་ནི། ད་ཁྱོད་ཁ་བ་བ་ཚ་ཚར། ཁ་གཡས་སྐོར་ཤུ་ཤུ་ཟེར་གི་ད། ཤུ་རིམ་ཚ་སོང་འཇོག་རྒྱུ་མ་ལ་ད་ཁོ། རྒྱུད་པའི་ཆང་ཤ་དྲི་ལ་བཞག་དང་། དེ་ཚེ་ཆུ་ཁོ་རྒྱ་བ་གདོང་ལ། ད་ཁྱོད་རྒྱུད་པའི་ཆང་ཤ་ཤོར་ར་ཡོང་བ་ཟེར། ད་ཁོ་བར་གདོང་ངོ་དེ་དང་ནོ། ད་རྒྱུད་པའི་ཆང་ཤ་ཤོར་ར་ཁྱུང་གི་ཁ་ནང་ནས་ཤོར་ར་ཐང་བ་ལོང་། ཐང་བ་ལོང་། ཐང་བ་ལོང་ན་ད། ད་ཤར་བྱ་ཁྱུང་གི་རྒྱུ་གི་རྩ་དོན། རྩ་པ་གི་སྟེང་དེ་ར་ད་བ་གི་ཆུ། ང་ཚོ་རེ་རྩི་འདྲ་འདྲ་ད་བ་གི་ཆུ་རྒྱུ་རྩི་འདྲ་འདྲ་དེ་མོ། སེ་རུ་ཟིག་ཆག་དང་ཆུ་ཆུ་གྲོ་ལ་དང་། དེ་ལ་ཀ་ཁེ་དང་སྦྱོར་ར་དང་ད་འབྱོར་རུ་འགྱོ། ད་ཅི་བ་གི་དང་བོ་དེ་གཉིས་ཀ་གཅིག་ལ་གཅིག་ཡིན། ད་ཁོ་གི་ཅི་ཁ་གི་ཤར་བྱ་ཁྱུང་གི་རྒྱུ་རྩི་གི་གཏོང་བ་གི་དེ་བ་གི་བྲལ། ཁོ་གི་བ་གི་རྒྱུད་པའི་ཆང་ཤ་ལ་ཀ་ཁེ་དང་མ་གི་ཀ་རྒྱུད་པ་ལ་ཀ་ཁེ་དང་ཤི་ར་རྒྱུར་དང་ད་དང་བོ་དང་ད་ཅོ་ཅུ་སོང་ལ་ཟིན། ད་ཁོ་དང་བོ་གི་ཡིན་འདྲ་མ་དང་བོ་ཟིག་གི་ཉན་དང་། དེ་ལ་ད་ཁོ་བུད་སོང་ཟིན། དེ་ར་ཨ་ར་སོང་ནོ། ད་སྟོན་མོ་ཡི་ལ་རང་བ་ཅང་ཉན་ཚོགས་གོ་ཚོགས། ད་དེ་གི་དང་ན་ད་ཁོ་བ་གི་བུ་བྲག་ལོ་ལ་བུ་གདོང་ལོ་གཉིས་ཀ་བ་གི་དཔོན་པོ་ཡི་ལ། དཔེ་འཇོག་བྱས་ན། ད་སྐར་མའི་བུ་མོ་ལ་ཟླ་བའི་བུ་མོ་གཉིས་ཀ་ཁོ་གཉིས་ཀ་བ་གི་དཔོན་མོ་ཡི་ལ། ཉི་མའི་བུ་མོ་ད་གི་ཁོ་གི་གཡོག་མོ་ཡི་ལ། ཁུ་ཆུ་གསུམ་པོ་གི་གཡོག་མོ་ཡི་ལ། ད་དེ་གི་དང་ན་ད་ཉི་མའི་བུ་མོ་གི་སྡུག་མཐོང་བས་དེ་གི་དང་། དེ་ན་ད་ཁོ་ཐག་རིང་ནས་བ་གི་སྟོན་མོ་ད་དེ་གི་དང་ནོ། ཀ་ཐོག་དེ་ད་ཁོ་གི་མདའ་རེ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 ་རྒྱུ། ད་བུ་བྲག་ལོ་ས་དང་བུ་གདོང་ལོ་ས་དང་། ད་ཁོ་ཡར་ར་སོང་བ། ད་ཁོ་ས་ཆ་དེ་གི་རྒྱལ་པོ་འདྲ་མོ། ཁོ་དེ་ལ་ཉི་མའི་བུ་མོ་ཁོ་གི། ད་བཙུན་མོ་ཡིན་ལ་ད། སྐར་མའི་བུ་མོ་ལ་ཟླ་བའི་བུ་མོ་གཉིས་ཀ་ཁོ་གི། ད་གཡོག་མོ་འདྲ་མོ་ད་ནང་ཟན་པ་འདྲ་མོ་ཡིན། ད་དེ་མོ་ཟིག་རེད། ད་དེ་མོ་ཟིག་རེད།